ཡིན། ཡ་ཇུ། ཚང་མ་ཧོ་ཤེར་ཅོ་ཟད། དེ་ནས་ཅི་ལ་དྭགས་ལ་ད་ཡི་ཟུ་མོ་ཙ་པིག་འཕེལ་ཏིན་ཐིག་འདུག། ང་ཏང་རང་ཙེ་ཧོ་ཤེར་ཅོ་གོ་ཤེས་སིན་ནོག་ཐུགས་བསམ་སལ་ཏེ་མ་ན། སོ་སོ་རང་སྐྱིད་པོ་གཅིག་པོ་ཅོ་ཅེས་བསམ་པས་ན། ཟུ་མོ་འཕེལ་ཏེ་མི་གཞན་མ་ཞིག་སྲོག་ཆད་ན་མ་སྡིག་པ་ཆེན་མོ་རྒྱག་ལེ། ཞག་མ་ཁ་ཤིག་ཀོ་རན་ཊིན་ཅོ་སེ་བཅུག་སེ་ཅང་མི་རག་པ། མ་ན་ལེ། ཁོ་ཅིག་ཅང་མི་རྒྱག། ཞག་མ་14་ཁང་པའི་ནང་འདུག་ཅི་ཅི་ལེ། ཨི་ཟུག་སྐྱིད་པོ་ནོག་མོ་སམ་བདེ་མོ་ནོག། དེ་ཟེར་མི་ཀྱང་ཁ་ཤིག་ཨེ་ཝང་ཆེན་ཨ་ཝང་ཆེན་ཁོ་རིན་ཀ་ནི་ཀར་ཁོ་རིན་འདུག་ག་འདུག་པ། ནག་ཤ་རིགས་མང་པོ་རྒྱབ་སེ་ཧེ་རོ་རིགས་ཅོ་མཁན་ཅོ་སེ་ཧེ་རོ་ནི་ཅོ་མཁན་ཅོ་སེ་ཨ་ལེ། དེ་དག་ས་དེ་ཧེ་རོ་ནི་ཅོ་ཅེས་དུས་དག་ས་མ་ནོག་པ་ལེ། དག་ས་ཙིག་ང་ཏང་ཚང་མ་ཅིག་ཐུགས་བསམ་རྒྱ་ཆེན་མོ་སལ་ཅེས་སི་ཟུག་ནོག་པ། ཟུ་མོ་མེད་དུ་ནི་ཅི་ཅོ་ན་ཅོ་སང་ཧེ་རོ་ཅོས་ཧེ་རོ་ནི་ཅོས་དྲ་གུ་ཅོས་དྲ་གུ་ཧ་ལེ། གུན་ཌ་ཅོས་གུན་ཌི་ཅོས་ཁོ་ཅང་མི་རག་པ་ལེ། ཧབ་ཏ་གཉིས་བཞུགས་མེད་ཡིན་ཅི་ཅང་མི་རག་པ་མ་ན། ཅིག་ང་ཏང་ལ་དྭགས་སུ་ཕྲུ་གུ་ཙམ་ཞིག་ཅིག་སྤྱོད་དོན་ནི་ན། གི་ཙ་པིག་འདུག་མི་ཡན་ཅེས་ཤིག། གཞོན་ནུ་མང་པོ་ཞིག་ཀ་ནི་ཀ་ར་ཁོ་རིན་འདུག་འདུག་ལོ་པ་ལེ། དོན་གཉིས་མི་ནོར་ཏེ་ནོག་བསམ་རག། ན་མི་ན་གོར་མེན་རྐྱང་ག་ཟེར་པོ་གོར་མེན་ཨེཌ་མི་ནིས་ཊྲེ་ཤན་ཙམ་ཅོ་ལེ། ང་ཏང་ར་ཙིག་གི་ཟུག་མ་ཅོ་ན་སཔོར་ཊ་མ་ཅོ་ན། ཡོ་ང་ཏང་ར་སེ་དེ་ཕན་ནོག་པ། སོང་། སོང་པ་སང་ཚང་མ་ལ་ངས་ཞུ་བ་ཡིན་ཇུ་ཞུ། ཕ་མ་ཀུན་དེ་རེ་རེ་ཕྲུ་གུ་ནང་བ་ནས་སླེབས་སོད་ན་དེ་བང་བིང་མ་བཅུག་ལེ། ཀོ་རན་ཊིན་ཆག་མ་བཅུག། བཞུགས་བཞུགས་ཅོ་ཟ་ཅི་ཟེར་ན་ཕྲུ་གུ་ཞིག་ག་ཟུ་མོ་ཡོངས་ཏེ་ཕྲུ་གུ་ཞིག་ཤི་རི་ཅེས་ཟེར་ནོག། མི་ནད་པོ་ཞིག་ག་ཟུ་མོ་ཡོངས་ཏེ་ཁྱོ་རང་བཞག་སྟེ་མི་ནད་པོ་ཞིག་ག་ཟུ་མོ་གུས་ཏེ་ཁོ་ཤི་རི་ཅེས་ཟེར་ནོག་ལེ། རྒད་པོ་ཞིག་ཤི་རི་ཅེས་ཟེར་ནོག། ང་ཏང་ཨ་བི་མི་མི་ཞིག་ཤི་རི་ཅེས་ཟེར་ནོག། ཡོ་ང་ཏང་ཚང་མའི་རེས་པོན་སི་བི་ལི་ཊི་ནོག་པ་ལེ། མོ་སམ་བདེ་མོ་འདུག། ཡར་ཡིན་ནོག། ད་འགྲུལ་པེང་གོང་འགྲུལ། ད་ནུབ་ར་འགྲུལ། ད་གང་ལེ་ས་འགྲུལ། ད་ཧི་རོ་ཅན་ཧི་རོ་ནི་ཅན་གརལ་ཕྲེན་ཅན་བོའི་ཕྲེན་ཅན་དེ་ཟུག་ཅན་དེ་ཟུག་མན། དེ་ཅོ་དུས་ད་ས་མ་ནོག་པ་ལེ། ཨི་ཀ་ནི་མི་ས་ཅེས་སེ་ཟུ་མོ་རྩོག་པོ་ཞིག་རྒྱག་ལེ། ཀ་བའི་ཞག་སྟེ་ང་ཏང་པར་མ་ནེནཊ་ཌེ་མེཇ་ཆ་ཅེས་རྒྱག། ང་ཏང་ལངས་ནང་གཟུགས་པོ། དེ་ཟུ་མོ་རྩོག་པོ་ཞིག་རྒྱག་ལེ། ཀ་བའི་ཡ་པེས་ཅོ་མ་ནོག་ལེ། ན་སི་ཊུ་ཌེནཊ་ཀུན་ནི་བར་ལ་ཡ་པེས་ཅོ་ནོག། ན་བོ་ཊའི་བར་ལ་ཡ་པེས་ཅོ་ནོག། ན་ཆི་པའི་བར་ལ་ཡ་པེས་ཅོ་ནོག་ལེ། ད་དེ་ཞག་ལྡི་ལི་ནི་ཅབ་ལེབ་ཏེ་ནོག། ཇམ་མུ་ཅན་དི་གར་བེང་ལོར་ནི་ཅབ་ལེབ་ཏེ་ནོག། ཁྱོང་ཁྱོང་ཁྱོང་ཟེར་ཏེ་ལ་དྭགས་ལེབ་ཏེ་ནོག་ད་ཚང་མ། མ་ན་ཡང་ན་ཁ་ཤས་སོ་སོ་རང་ཡོངས་ཏེ་ནོག། ཇ་ཧས་ནི་ཡོངས་ཏེ་འགྲོ། བཱས་ནི་ཡོངས་ཏེ་འགྲོ། ད་ལེབ་པ་ཅིག་ན་ཁོ་ཧབ་ཏ་ཁ་ཤས་ཧབ་ཏ་གཉིས་གསུམ་ཅིག་ཁོ་ཀོ་རན་ཊིན་འདུག་ཅེས་ཅང་མི་རག་པ་ལེ། དྲང་པོ་ཞུས་ཏེ། ངས་ཞུ་བ་ཡིན་པ་ཡ། ཉེ་རང་ཚང་མ་ལ། ཟུ་མོ་དེ་ཕལ་ཏེ་པེ་དེ་བས་ཞེས་ཏེ་ཕལ་ཏེ་ནོག་ལེ། སྡུག་རུ་མ་བཟོད་པ་སང་། མ་ན་མི་སྡུག་རུ་བཟོད་དགོས་ཤེས་ཁག་ཅན་འདུག་པ་ལེ། I'm just reminding everyone to be responsible because in Ladakh the cases are going up now. It was almost free of COVID-19, you know. But because of irresponsible people who keep roaming here and there, you know, they're endangering the lives of innocent people. So I don't like that. So I'm just requesting everyone to please stay put for a few weeks, you know. Nobody's putting you in, you know, in a hot place like Delhi. Everybody has pretty much come back now from Delhi, Jammu, Chandigarh, Bangalore, you know, after making so much ruckus. And after coming here back to this paradise, if you can't just stay at your home, eat organic food, sleep as much as you want, rest as much as you want, you don't have to keep going around, you know, doing picnics and all, doing celebrations and all, doing hero heroine and all, making videos, taking pictures and all that, you know. Right now is not the time. དཀོན་མཆོག་དྲང་པོ་ཞུས་ཏེ། I don't give a damn. ངས་དྲང་པོ་ཞུ། This is not the right. དག་ས་ཡི་དུས་མ་ནོག་པ་ལེ། ནང་མོ་ལོ་ཡར་ཡང་ཆོས་རྒྱག་ཇུ་ཇུ་ཉེ་རང་ངོ་ནས་ངས་ཞུ་བ་ཡིན། དཀོན་མཆོག་ཕ་མ་ངོ་ནས་ངས་ཞུ་བ་ཡིན། གཞོན་ནུ་ངོ་ནས་ངས་ཞུ་བ་ཡིན། དང་དེ་རིང་གཞོན་ནུ་ཁ་ཤས་མ་བ་ཏ་མི་སི་ཅོ་རུ་ང་ཚོར་ལེ། སེམས་པ་སྐྱོ་རག་པ་ད་ངས་ཟེར་ཏོ་དཀོན་མཆོག་ཡི་ཀ་ནི་ཅིག་ཆོས་རིག་བཏང་མཁན་ཆོས་ང་རང་ཤེས་མཁན་གཞོན་ནུ་ཀུན་ནི་རྒྱལ་ལ་ཨི་ཟུག་བ་ཏ་མི་གཞོན་ནུ་ཀུན་སུ་ཡིན་ནི་ཀ་ནི་ནི་བསམ་མ་རག་ལེ་དཀོན་མཆོག་དྲི་ཅ་རག་པ་བ་ཁྱོད་རང་ཀ་ནི་ཡིན་ཀ་གྲོང་པ་ནི་ཡིན་ཀ་ཁང་པ་ནི་ཡིན་ཀ་ཡུལ་ནི་ཡིན་ཁྱོད་རང་ཚོ་ཅིག་ལ་དྭགས་པ་ཞིག་ཀ་ཟུག་ཞིག་ཡོད་ཙམ་ཅིག་ཞིག་ལ་དྭགས་པ་བ་ཏ་མི་སི་མ་ནི་མེད་ཙམ་ཅིག་ཞིག་ང་དེ་ཟུག་ཚོར་རག་ལེ། གཞོན་ནུ་ཁ་ཤས་ཀྱིས་སང་བ་ཏ་མི་སི་ཅོ་རུག་མ་ནི་ཁོ་རང་ཡོང་ཅི་མ་ན། ཨོ་ལས་མི་འདྲ་མི་འདྲ་ཅོ་རུག་ཟེར་ར་ཅིག་ང་ཧ་ལས་ས་རག་ལེ། ང་དྲི་ཅ་རག་ས་མ་རག་དཀོན་མཆོག་ལེ། ཀ་ནི་ཁྱོད་རང་ངོ་ནི་ཨི་ཟུག་བ་ཏ་མི་སི་ཅན་ནི་ཁྱོད་རང་མ་ནི་ཀ་ཟུག་ཞིག་སྐྱེས། མ་ན། མ་ནི་ཀ་ནི་ཡོངས་པིན། ཁྱོད་རང་ཨ་བི་མིང་ཅི་ཡིན་ཨ་མི་མིང་ཅི་ཡིན་ཀ་ཡུལ་ནི་ཟེར་ཏེ་མ་ན་ལེ། དེ་ཚང་མ་ང་ད་ཅིག་བདེན་པ་ཅོ་ན་ནོར་ཅོས་སེ་ནག་ཤ་རྒྱབ་སེ་ཕེས་བུག་གི་ནང་བོར་དགོས་ཤེས་འདུག་པ་ལེ། ཅང་མ་ཟེར་ར་བོར་བཏང་སྤ་སང་དེ་ནི་མི་འདྲ་མི་འདྲ་ཅོ་ར་ལེ། ཧམ་པ་བཤད་དེ། ཡུལ་ལི་ཁྲིམས་པོ་ར་བཤིགས་ཏེ་ཟུ་མོ་འཕེལ་བཅུག་སྟེ། དཀོན་མཆོག་ལེ། ཁྱོད་ལ་ང་ད་ཕྲུ་གུ་ཞིག་འཇན་ཆ་ན་ཅང་མ་འགྲིག་པ་ལེ། ཁྱོད་ལ་ང་ད་ཨ་བི་མེ་མེ་ཞིག་འཇན་ཆ་ན་མ་འགྲིག་པ་ལེ། མི་ཚང་མ་ང་ད་ཚོ་ཁ་ཤས་ཙོགས་ལ་ཨི་ཟུག་ཅི་དེ་ཅན་ཨི་མིའུན་སིས་ཊམ་ཧྲན་ཏེ་མེད་ཀྱག་ལེ། དག་ས་ཅིག་ང་རང་ཙོགས་ཤིག་ན་ཨི་མིའུན་སིས་ཊམ་ཙམ་ཞིག་ང་ཅི་པ་ད་ལེ། ཟུ་མོ་གུས་ཏེ་ནི་མ་ནི་པ་ད་ཆ་མ་ནོག། གཟུགས་པོ་ཐོང་བཟོ་ཅིག་གཟུགས་པོ་ཧྲན་ཏེ་ཡོད་ན་ནང་ཁོ་ཨི་མིའུན་སིས་ཊམ་ཀམ་ཛོར་རེ་ནི་ཅང་པ་ད་མེད་ཀྱག་ལེ། ཉེ་རང་ངོ་ན་ཅི་པ་ད། མི་ཁ་ཤས་ནད་འབུ་ཙོགས་ཤིག་ཡོང་ཅན་དེ་ཁོ་ནང་ཁོ་ཧྲན་ཏེ་མ་ཧྲན་ཏེ་ཡོང་ཅན་ལེ། ཇུ་ཇུ་བཞུགས་ན་ལྡེ་མོ་ཇུ་བཞུགས་ཟེར་ལེ། ངས་དྲང་པོ་ཞུས་ཟེར་དཀོན་མཆོག་ལེ། དེ་མ་ནི་ཀགས་པོ་ནི་ཉེ་རང་ངོ་ན་ཆ་ནོག་ལེ། ང་ཏང་ཚང་མ་ཆ་ནོག་ལེ། བེ་ཀུ་སུར་མི་གུན་ན་ཆ་ནོག་པ་ལེ། དེ་ནས་མེད་ཀྱག་མོ་ཊར་སའི་ཀལ་ཧྲུལ་ཡིན། ག་རི་ཧྲུལ་ཡིན། ཧི་རོ་ཅན་ཧི་རོ་ནི་ཅན་ཨི་ཝང་ཁུར་ཡིན་ཨ་ཝང་ཁུར་ཡིན། ང་ན་ཁྱིམ་མི་ཁྱིམ་མི་ཁོ་རང་ཀུན་མ་བཟོད། གཞོན་ནུ་གཞོན་ནུ་ཁོ་རང་ཀུན་མ་བཟོད། དཀོན་མཆོག་ལེ་དེ་བསམ་པ་བཏང་པ་སྤྱན་དྲངས་ཟེར་ན་དེ་བོ་ཟེར་ནོག་པ་ལེ། ཀ་ཅ་ཟེར་ན་མེད་ན་ཀ་ཅ་སྤྱན་དྲངས། ལག་པ་མ་སོ་ཟེར་ཁན་སྤྱན་དྲངས་ཟེར་ནོག་པ་ལེ། མ་ཟེར་འདུག་པ། ད་ང་ཟེར་ཀ་ཞག་མ་ཁ་ཤས་ང་ན་ང་ཚོར་ལེ་དཀོན་མཆོག་གཞོན་ནུ་ཁ་ཤས་མ་བ་ཏ་མི་འདུག་ལོ་ལེ། ལོག་སེ་ལྡི་ལི་ཁྱེར་ཟེར་རུ་ལེ་ཁ་ཤས། ང་ཚོ་ཤ་ནུ་ལོག་ཅུང་ནང་སེ་ངས་ལམ་བཅུག་ཅེས་རག་དཀོན་མཆོག་ལམ་བཅུག་ཅེས་རག་ལེ། སྤེ་ར་དྲང་པོ་ཟེར་སེ་ལོག་སེ་ལམ་བཅུག་ཟེར་རུ་ལེ་རྒྱ་གར་འདུག་ག་མེད་ཟེར་རུ་ལོ། ཁྱི་ཁོའི་ཀ་ཅི་ཁོའི་སུ་ཡོང་ཟེར་ཏེ་ནི་ཁྱོད་རང་། དྲང་པོ་ཞུས་ཟིན་པ། བཞུགས་ན་བདེ་མོ་བཅོས་བཞུགས་ང་ཞིག་ཡོད་ལ་དཀོན་མཆོག་འདི་ཅག་ཡི་ཀ་ནི་པུ་ར་ལ་དྭགས་པ་གང་པོས་ཨི་ཙམ་ཀུར་བཱ་ནི་བཅོས་ཏེ་པུ་ར་ཡི་ཀ་ནི་ཚར་ཁྱི་ཡོད་པིན། མ་ན། ཀོ་བིད་19་པུ་ར་ཡི་ཟུག་མེད་ཁན་ཆ་ཁྱི་ཡོད་པིན་ལེ། དཀོན་མཆོག་དེ་ཅིག་ཧ་ཏོ་ཁ་ཞིག་ང་ད་ཧོ་ཤེར་བཅོས་ཤེས་ཅང་མི་རག་པ་ལེ། མོ་བཱའིལ་ཡོད་དེ་ནོག་མོ་བཱའིལ་ཡོད་ན་ཁོ་སྤེ་ར་བཏང་ན་འགྲིག་དེ་ནོག་པིག་ཅར་བཏང་ན་འགྲིག་དེ་ནོག་གླུ་ཉན་ན་འགྲིག་དེ་ནོག་གེམ་རྩེ་ན་འགྲིག་དེ་ནོག་གཉིད་གན་ཊ་12་གཉིད་གཏོང་ཟེར་ཁན་སོང་མི་ཀྱང་བཏང་དེ་རེད། འཇིག་རྟེན་གང་པོ་གཉིད་བཏང་སེ་འདུག་སེ་ནོག་པ་ལེ། ཡི་ལོ་མ་ནི་ཁོ་རང་བེ་ཀར་སོང་པ་སོང་མ་སོང་། ཕ་མ་ཀུན་ལ་ཙམ་ཊེན་ཤན་མེད་འགྲོ་ཁྱིམ་མི་ཀུན་ལ། པེ་ནེ་བསགས་རྒྱུ་མེད་དེ་ནོག་ལེ། ད་དག་ས་ཨི་ཏུས་པེ་ཀ་ནི་ཊུ་རིསྟ་གང་སེ་ཀ་ནི་ཀར་བ། ཊུ་རི་ཛམ་མི་ཤེས་ཏེ་ལ་དྭགས་དེ་ཙམ་པེ་ནེ་ཡོང་བ་ཞིག་ལ་ནོག་ལེ། པེ་ནེ་དགོས་པ་ལེ། དགུན་ལ་ཅི་ཟིན་དེ་ནི། མ་ན་ལེ། དགུན་ལ་ཅི་ཟིན། ནང་མོ་ལེ་ཅི་ཟིན་དེ་པེ་ནེ་དགོས་པ། ད་དེ་ཡོང་གོའང་མེད་ཀྱག་ད་པེ་ནེ་ཀུན་ན་བ་ཅ་ཅོན་ཅན་མེད་ཀྱག་ལེ་དེ་ནི། གཞོན་ནུ་ཀུན་ཁ་ཤས་ཁ་ཤས་ནི་མ་ནི་ད་ནི་ཧི་རོ་ཅོན་ཧི་རོ་ནི་ཅོན། ཧྲ་ཀུན་མི་འདྲ་མི་འདྲ་རེ་བོར་ཡིན། སྤྱོད་སྟངས་མི་འདྲ་མི་འདྲ་རེ་ཅོན། སྟེང་བ་ཁུར་ཡིན་ཨ་བ་ཁུར་ཡིན་ནག་ཤ་རེ་རྒྱབ་ཡིན་བི་ཌིའོ་རེ་ཅོན། ཨོ་ནི་ཊིག་ཊོག་རེ་ཅོན་དེ་ན་རྐྱང་ཁ་འདུག་ཅན་དེ་འདུག་པ་ལེ། སུ་ནི་བསམ་པ་ར་ངས་དེ་ཀུན་དཀོན་མཆོག་དྲི་ཅེས་རག་ལེ། ང་ཐུག་ནི་ངས་བདེན་པ་ངས་འཛིང་མོ་བཏང་ཅེས་མ་ངས་བདེན་པ་ཞིག་དྲི་ཅེས་རག་ག་ནས་ཡིན་ཟེར་ཅེས་རག་ལེ། ནུབ་ར་ནས་ཡིན་ན་བྱང་ཐང་ནས་ཡིན་ན་ཟངས་དཀར་ནས་ཡིན་ན་ལེ་ནས་ཡིན་ན་ག་ནས་ཡིན། ཁྱོད་རང་ཚོ་མ་ནི་ང་ཚོར་མི་ཤེས། ལ་དྭགས་སི་ཟུག་སྤྱོད་ངན་ཕྲུ་གུ་ཞིག་མིང་ཐོ་ཀ་སུའི་ཨ་བི་མི་ཡ་ཅན་ཨ་མི་མི་ཡ་ཅན་གྲོང་པའི་མི་ཡ་ཅན་ག་ཡུལ་ནས་ཡིན། ཕུ་མདོ་མ་ཡང་མ་ན་ད་ཕུ་ནས་ཡིན་ན་མདོ་ནས་ཡིན་ན་བར་ནས་ཡིན་ན་ག་ནས་ཡིན་ཟེར་ཏེ། ཨི་ཟུག་མི་མི་འདྲ་རེ་ང་ཚོར་མི་ཤེས་ལེ། དཀོན་མཆོག་ལ་དྭགས་པ་དེ་ཟུག་སྤྱོད་ངན་མེད་ཚང་བ་དེ་ངས་འདུག་ལོ། ཁ་ཤས་མང་བ་ཏ་མིས་འདུག་ལོ་ལེ་དཀོན་མཆོག་གཞོན་ནུ་ཁ་ཤས་དང་འགྲོགས་ཤེས་བ་ཏ་མིས་འདུག་ལོ་ལེ། སྤེ་ར་མི་འདྲ་མི་འདྲ་བཏང་འདུག་ལོ། ཁྱིམ་མི་ཀུན་ནས་ཅང་རེས་པེག་མེད་ཁན། ཁོ་རིན་འདུག་ཁན་དེ་ན་སྟན་སྟན་ཞིག་གི་ལས་བཅོན་འདུག་ཁན། དེ་ནས་ཚིག་སེམས་པ་ཕམ་མ་རག་དྲང་པོ་ཞུས་ཟིན་ལེ། དེ་ནས་ལ་དྭགས་འདུག་སེ་ཅི་ཕན་བསམ་མ་རག་ལེ་དཀོན་མཆོག་སྤྱན་དྲངས་རྐྱང་ཁ་གང་སེ་འདུག་ཁོ་ཅི་ཕན་ལེ་མ་ན། ད་ང་རང་ང་རང་ཅི་དྲག་པོ་ཅོ་ཁན་ཞུས་ཏེ་མ་ནས་ངས་དྲང་པོ་ཞུས་ཟིན་ལེ། ངས་ནི་སྤེ་ར་ཁ་དྲང་ཞུ་ནོག་ལེ། མ་ན་ངས་དེ་འདི་ཆ་དེ་བ་ཟེར་ཆད་པིན། བླ་མ་ཚང་མ་ཙོགས་སེ་ཡོང་མ་ནོག་ལེ། ཧ་གོ། བླ་མ་ཁ་ཤས་སྤེ་ར་ཁ་ཏྲ་ཁ་ཏྲ་བཏང་ནོག་ཏྲལ་ཏྲལ་བལ་བཏང་ནོག་མ་ན། ཁོ་རང་སྤེ་ར་ཁ་ཏྲ་ཁ་ཏྲ་བཏང་ནོག་ཁོ་རང་ལའིཕ་སྟའིལ་ཁོ་རང་ཨ་ལག་ཡོད་ཀྱག་བླ་མ་ཁོ་རང་པར་སོ་ནལ་ཊི་མི་རེ་རེ་ཨ་ལག་ཡོད་ཀྱག་ཁོ་རི་ཆུན་ཟེར་ནས་ཨེགས་པི་རི་ཡེནས་ག་ཟུག་ཡོད། སྐྱེ་བ་སྔོན་མའི་ཁོ་རི་ཉམས་མྱོང་ག་ཟུག་ཡོད། དེ་ཧི་སབ་པེ་ཀ་བླ་མ་ཙོགས་ཚང་མ་ཙོགས་སེ་ཡོང་མ་ནོག་བླ་མ་ཁ་ཤས་མ་ཡང་མ་ནས་ཁོ་རང་པུ་ར་པར་ཕེཀ་ཅོ་ཁན་ཡོང་ནོག་ལེ། སྤེ་ར་གཅིག་ཁོས་མི་ནོར་ཏེ་བཏང་མ་ནོག་ཨི་ཙོགས་སྤེ་ར་བཏང་མ་ནོག་ལེ། ཨོ་ཅི་ཅོ་ན་འགྲིག་ཟེར་ཏེ་ཙོགས་དང་ངས་ཟེར་མེད་ལེ། ངས་ཅི་ཅོ་ན་འགྲིག་ཟེར་ར་མེད་ལེ། ཁྲིམས་མ་ཁག་ཆེན་མོ་ནོག་ལེ། ཌི་སི་པི་ལིན། མ་ནོག་བླ་མ་ཁ་ཤས་ཀྱིས་ཆོས་ཤིག་བཏང་ཟེར་ན་ཏྲལ་བལ་མ་ནས་བཏང་མ་ནོག་ལེ། ཁ་ཏྲ་མ་ནས་ཟེར་ར་མ་ནོག་ལེ། ཧ་གོ། ཁ་ཏྲ་མ་ནས་ཟེར་ར་མ་ནོག་ཏྲལ་བལ་མ་ནས་བཏང་མ་ནོག་ཨོ་སངས་རྒྱས་དང་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་ཨོ་ཀ་ས་ལེ་ཨོཾ་མ་ཎི་པདྨེ་ཧཱུྃ་དེ་ཟུག་རེ་མ་ནས་མོལ་ལ་མ་ནོག་ལེ། ངས་སྤེ་ར་ཟེར་ན་ཁ་ཏྲ་ཞུ་ནོག་ཡ་ལེ། ཅི་ཟེར་ན་ང་ཅང་ཟུག་མེད་ལེ། རེ་བ་ཅང་མེད། ང་ཅིག་ཐོབ་ན་ཅི་ཐོབ་ཡིན། ཉེ་རང་ངོ་ན་སྐྱིད་པོ་འོང་ཅི་ཞིག་ཉེ་རང་ངོ་ན་ཅིག་ཕན་ཅིག་ཐོགས་ན་བསམ་སེ་མ་ནས་གཞན་མ་ཅི་ཐོབ་ཡིན་ལེ། པེ་ནེ་ནི་ཐོབ་རྒྱུ་མེད་ཀྱག་བོཊ་ནི་ཐོབ་རྒྱུ་མེད་ཀྱག་དགོས་སང་དགོས་ས་མེད། དེ་ཚོ་རེ་བ་ཞིག་མེད་ལེ། ང་རའི་ཡུལ་པོ་ཅིག་བདེ་སྐྱིད་ཅིག་ཡོང་ན་སྐྱིད་པོ་ཡོང་ན། ང་རའི་ཡུལ་པོ་ཟུ་མོ་ཡི་རྩོག་པོ་མེད་མཁན་ཆ་ན། མ་ན་ང་རའི་ཡུལ་པོ་ཡི་ཟུ་མོ་རྩོག་པོའི་ཀ་ནས་སྒྲོལ་ན་ང་རའི་ཡུལ་མི་ཀུན་མ་ཤི་ན། འགྲིག་ས་མ་རག་ལེ། དེ་ཕི་ངས་ཤོད་པ་ཡ་ལེ། གཞོན་ནུ་ཀུན་ནང་གྱོང་པོ་མང་པོ་ཡོད་དེ་འདུག་དཀོན་མཆོག་ལེ། འཛིང་མོ་མི་བཏང་ཧྲོ་མི་ཅོ། དེ་ཅོ་ཅེས་སི་ཟུག་མེད་ལེ། ང་ཅི་དེ་ཅིན། ཨི་ཟུག་མེད། ངའི་སེམས་པ་མེད། ང་ཆོ་ང་རང་ཆོས་ཅོ་མཁན་ཅོ། ཀའོ་ངའི་ལབ་པ་དེའོ་ང་རང་ར་པྲེག་ཊིས་ཅོ་མཁན་ཅོ། ཧྲོ་མ་ནི་ཅོ་མེད་དེ་མི་ཀུན་ན་དྲིས་སང་། བལ་ག་རིན་པོ་ཆེ་ང་ཡི་ག་འདུག་སེ་ད་ལོ་བ་ཅིག་སོང་སྟེ་ནོག་ཀ་ནས་ཀ་རོ་ཆོས་བཏང་སོང་སྟེ་ནོག་ཚ་ནས་ག་རི་12་ཤིག་ག་མི་ཁ་ཤིག་སྒོར་སྒོལ་དུ་བ་ཡོང་ནོག་མི་གྲོངས་ཟེར་ཏེ་ག་རི་གཉིས་སི་ཀ་ག་རི་གསུམ་མི་ཀ་སྒོལ་དུ་བ་ཡོང་ནོག་ལེ། ཕོ་བ་བཏང་ཡོང་ཨི་ཟུག་ཆོས་ཅོ་ཡོང་ཟེར་ཏེ་དེ་རིང་ཚག་པ་ཨི་ཙམ་ཞིག་ངས་ཧྲོ་ཅོ་མི་ཤེས་ལེ། དྲིས་སང་ཚང་མ་ལ་ཧྲོ་ཅོ་མེད་ལེ། ཡིན་ན་ངས་བདེ་མོ་ཞིག་དྲིས་ཅེ་རག་ལེ། ཅི་ཕི་ཅོ་ཨ། I want to understand, no? I also want to understand why are you doing this? ཅི་ཕི་ཅོ་ལེ། སོང་པ་སང་ཨེ་ཅིག་ཐུགས་བསམ་སལ་དགོས་ཤེས་ཁག་ཅན་འདུག་ཞུ་སེ་ངས་ཚང་མ་ངས་ཞུ་བ་ནི་ཡ། གཞོན་ནུ་ཀུན་མ་ན་ཁྱེད་རང་ཀུན་གྲུབ་པ་ཡོད་ཀྱག་གྲུབ་པ་ཀུན་ན་མོལ་ལ་ཞུ་ཞུ། ཨི་བི་ཌི་ཡོ་སྟོན་ངའི་མེ་སེ་ཇི་ཡིན་ཟེར། ཧེ་ཞུ་ཞུ། ཨ་མ་དག་ས་རྒྱ་གར་རང་ད་རུང་མང་པོ་འདུག་ཤེས་མཁན་ངའི་ཁ་ཤས་ཡོད། ཁོང་ཀུན་ལ་ཟེར་རུ་འདུག་མ་ནི་ཁོ་ར་ལ་སེ་བཞག་སྟེ། ཇོབ་བེ་བཞག་སྟེ་ལ་སེ་བཞག་སྟེ་རྒྱ་གར་ཁ་ཏེ་ནོག་མ་ནི་ལ་དྭགས་ཅི་ཡང་ཡོང་ཅེ་རག་ཟེར་རུག་པ་ལེ། ཤི་རུག་ལ་དྭགས་ཟེར་ནི་འདུག་པ་རིག་ཅི་ཡང་ཡོང་ཅེ་རག་ཟེར་རུག་པ་ལེ། ཅི་ཡང་འདུག་ཅེ་རག་ཀོ་རན་ཊིན་ཅི་ཡང་མི་རག་ཟེར་རུག་པ་ལེ། དེ་ནི་དེ་ཞག་ཉེ་རང་ཀུན་ལ་ཚང་མས་དེ་ན་ཟེར་ཏེ་ནོག་པ། ལ་དྭགས་ཁྱོང་ལ་དྭགས་ཁྱོང་ང་ཞ་ཁྱོང་མི་རུག་ང་ཞ་ཁྱོང་མི་རུག་ཟེར་པ་ས་ད་ལེ་བ་ཅི་ན་དེ་ནི་མི་འདྲ་མི་འདྲ་ཅོ་ན་ད་ལྟ་དགོས་པ་ཕྱི་མི་ཀུན་ནི། མ་ན། དེ་སློབ་ཕྲུག་ཚོགས་པ་དེ་ཀུན་ལ་ཁོ་ཅི་ཁོ་ལས་ལས་མི་ཀུན་ནི་ལྟ་དགོས་པ་ལེ། ཁོ་ཀ་སུ་ཀུན་ནི་ནོག་ཀ་ཀ་ར་སི་ལ་ནོག་ཅི་ཅོ་ནོག་དེ་ཟུག་ཅོ་མ་དགོས་པ་ལེ། ད་ཚང་མ་ཉེ་རང་ཀུན་དྲང་པོ་ཡིན་ད་ཅིག་སློབ་ཕྲུག་གཅིག་པོའི་གལ་ཏི་མ་ནོག་པ། ཨིན་ནའང་ངས་ཞུས་པ་ད་འོ་ཕྱི་མི་གུན་ནང་གལ་ཏི་མང་པོ་ཅོ་རུག། ཚང་མས་ཅོ་རུག་པ་ལེ། ཕྱུག་པོ་གུན་ནས་ཅོ་རུག། ཉལ་པ་ཅན་གུན་ནས་ཅོ་རུག་མ་ན། ཅི་ང་རང་ཅི་ཕྱུག་པོའི་གྲལ་ནི་ཅང་མན། ཨབ་སར་བ་སར་ནི་ཅང་མན། ད་ཁོ་རང་འཇིག་རྟེན་ཁོ་རང་ཨུལ་ཊ་སོང་སྟེ་འདི་འདུག་པ་ལེ། དཀོན་མཆོག། ང་ཏང་ནི་སྲུང་མཁན་ཅོས་ཏེ་ནོག། ཁྲིམས་པོ་ནི་མི་ཁ་ཤས་པེ་ཨན་ཐིག་འདུག། ཁ་ཤས་པེ་ཨན་ཐིག་མི་རུག་ལེ། ཧ་གོ་མི་རག་ང་ནི། དྲང་པོ་ཞུས་ཏེ་ཨིན་ན་ད་ཅིག་གཞན་མ་གུན་ནི་ཁྲིམས་ཤིག་འདུག་ཟེར་ང་ཏང་ཤིག་ཟེར་མ་འགྲིག་པ་ལེ། མ་ན། མི་ཕྱུག་པོ་ཁ་ཤས་ཀྱི་མི་ཨི་ཟུག་ཨབ་སར་ཁ་ཤས་ཀྱི་ཁྲིམས་ཤིག་འདུག་ཟེར་ཏེ་ང་ཏང་ཤིག་ཟེར་མ་འགྲིག་པ་ལེ། ཁོས་སྐྱག་པ་ཟ་རུ་ཟེར་ན་ཅི་ཁྱོད་རང་སྐྱག་པ་ཟ་ཅེ་ན། མ་ན་སྤེ་ར་དྲང་པོ་ཨིན་པ་ལེ། ཁོས་ཤིང་ཐུང་ཟེར་ན་ཅི་ང་ཏང་ཤིང་ཐུང་ཅེས་མ་ནོག་པ་ལེ། ཁོའི་བསམ་པ་མ་བཏང་དེ་ཟུག་རེ་མི་ཁ་ཤས་ཀྱི་བསམ་པ་མ་བཏང་དེ་ཟུག་ཅོ་ན། མ་ན་ང་ཏང་དེ་མེད་ཀ་མི་ཅོ་གོ་ཤེས་མི་རུག་པ། ཟེར་གོ་ཤེས་སི་ནོག་ཡོད་གལ་ཏི་ནོག་ཟེར་ཟེར་གོ་ཤེས་སི་ནོག་ལེ། དེ་ང་ཏི་སོ་ཤལ་རི་སི་པོན་སི་བི་ལི་ཊི་ནོག་པ་ཅི་ཕེ་མི་ཟེར། ང་ཏི་ཡུལ་ལི་ནོག། ང་ཏི་ཡུལ་ལ་སྟན་ཤིག་གི་ལ་ཅོ་ན་ང་ཏང་ཅི་ཕེ་མི་ཟེར་ལེ། དེ་ཟེར་ཅེས་སི་ཐོབ་ཐང་ཚང་མ་ཡོད་དེ་ནོག་ལེ། ཨིན་ནའང་གཞན་མ་གུན་ནི་ཅོ་རུག། མ་ན་གཞན་མ་གུན་ནི་ཅོ་རུག་ངའང་ཅོ་ཟེར་སི་འགྲིག་མ་ནོག་ལེ། ཁོང་གུན་ནི་ཀོ་རན་ཊིན་ཆགས་དུག་ངའང་ཆགས་ཟེར་སི་འགྲིག་མ་ནོག་ལེ། ཧ་གོ། དེ་ནས་ང་ཏང་ལ་ཁོང་ཙོགས་སོང་སྟེ་ནོག་ལེ། སྤྱོད་ངན་སོང་སྟེ་ནོག། ཅན་ཌང་གྱུར་ཏེ་ཅན་ཌང་། མ་ཚོས་མཁན། སྙིང་རྗེ་མེད་མཁན། བསམ་པ་བཏང་མ་ཤེས་མཁན་ལེ། ཕྱི་མི་གཞོན་ནུ་ཚང་མ་ཟེར་སྟེ་མ་གཞོན་ནུ་གཅིག་པོ་ཟེར་སྟེ་མན། ད་ཨིན་ནའང་། ཧེ། ཞུ་ཞུ། ཕྱི་མི་གུན་ནི་ཕྱི་མི་ནོག། ད་མང་པོ་ཅིག་ཞུ་ང་རང་ཅིག་མ་ལོ་ཆེན་མོ་ཞིག་མ་ནོག། ཁྱེད་རང་གུན་ནི་ཨ་བ་ཨ་མ་ཨི་ཟུག་ལོ་ཙོགས་ཤིག་མ་ནོག། སོང་པ་སང་ཕྱི་མི་གུན་ན་ངའི་ཨ་བ་ཨ་མ་ཙོགས་ཤིག་ནོག། ངས་མང་པོ་ཅིག་ཟེར་ནས་ཟེར་ཕོད་ད་མི་རག་ལེ། ད་མང་ཆེ་གཞོན་ནུ་གུན་ན་ཁ་ཞིག་སྐྱེ་ན་ནི་ཧ་གོ་ཡི་ད་ན་ནི་གཞོན་ནུ་གུན་ན་ཏང་ཆ་ཟེར་ནོག། ཕྱི་མི་གུན་ནི་ཅི་ཟེར་མ་ན། ཚོ་ཚར་མཁན་ཚོ་ཚར་ཏེ་ནོག། རུལ་ཚར་མཁན་རུལ་ཚར་ཏེ་ནོག། དེ་ཟེར་པ་ཚང་མ་ལ་ངས་ཞུ་བ་ཙོགས་ཤིག་ཞུ་ཞུ་ཧེ། ངེད་རང་ཚང་མ་ཁག་པོ་ཆ་ནོག་ཞུ་ཞུ། སྤྱོད་ངན་མ་ཅོ་དཀོན་མཆོག་ལེ། ང་སྤྱོད་ངན་ཅོ་ལ་ང་ལ་དྭགས་པའི་ཕྲུ་གུ་གུན་ནི་སྤྱོད་ངན་ཅོ་རུག། བུ་ཚ་བུ་མོ་གུན་ནི་སྤྱོད་ངན་ཅོ་རུག། ཅི་དུང་ཅོ་རུག་ཟེར་ན་ང་མ་སེམས་པ་ཆགས་ར་དཀོན་མཆོག་ལེ། ངས་ལ་དྭགས་ཕྲུ་གུ་དེ་ཟུག་མེད་བསམ་པ་ངས། སྐྱིད་པོ་ཅོས་ཡ་ལེ། སྐྱིད་པོ་ཅོ་བཟོ་ཡོང་ནོག་པ་ལེ། དེ་མ་ནི་ཁོ་ར་ཤོ་ཤ་ཅོན་འཛིང་མོ་བཏང་ཡ་ཧྲོག་ཡན་མི་ཡ་ག་ལི་བཏང་ཕྱི་མི་གུན་ན་བེ་སྟི་ཅོན་དེ་ཟུག་ཅོ་ན་དེ་ནི་མ་ནི་རྒྱལ་ལ་མ་ནོག་ལེ། བདེན་པ་ལེ། དེ་ཟུག་མ་ནི་མི་ཁྲོ་ཁྱི་ཁྲོ་མི་རེ་ཅེས་སི་མི་ཡིན་ནོག་པ་ལེ། སྟན་ཤིག་ལྟེ་བ་ཟ་ནོག་ལེ། ཨ་ཏང་བ་དེ་ཟ་མ་ནོག་ལེ། དེ་རིང་ཚག་པ་ཨ་ཏང་བ་དེ་ང་ཚོ་སུའི་སྟན་པ་ཤིག། སྟན་པ་ཤིག་ག་ང་ཏང་ལ་ལ་དྭགས་པ་འདུག་པ། ང་ཏང་ལ་ཡིན་ན་བུ་ཕྲུག་ཁ་ཤིག་འདུག་པ་ལེ། ང་ཏང་ལ་མི་བསམ་པ་བཏང་མ་ཤེས་མཁན་ཁ་ཤིག་འདུག་པ། སོང་ལེ། སོང་པ་སང་ལྟེ་བ་འདུག་པ་ལེ། སྟན་ཤིག་ཟེར་ན་ལྟེ་བ་ཟ་ནོག་ལེ། སྟན་པ་ཤིག་ག་ཟ་ནོག་པ། ཨ་ཏང་བ་དེ་ཟ་མ་ནོག་ལེ། ཨ་ཏང་བ་དེ་དེ་རིང་ཚག་པ་ལ་དྭགས་སི་ཅིག་གུ་ལི་ཅིག་བཏང་ས། བོམ་ཅིག་བཏང་ས། བདེན་པའི་བོམ་བཏང་མཁན་ནི་གུ་ལི་བཏང་མཁན་ནི་ང་ཏང་ལ་གཞོན་ནུ་ཡིན་ནོག། ང་ཏང་ལ་ལ་དྭགས་པའི་མི་མང་གུན་ནི་བཏང་འདུག་པ་ལེ། ཕྱི་མི་གཞོན་ནུ་ཚང་མས་ལེ། གཞོན་ནུ་གཅིག་པོ་ཟེར་ཡང་མ་འགྲིག་གི་ཚང་མ་འདུག་པ་ཡ། དེ་བཞིན་ལེ་ད་ང་རང་ཅིག་ཡང་ཅིག་ཟེར་ནོ་ཁ་ཤས་ཅིག་དུད་ཀ་དུ་ལ་ཧོ་ཟེར་མི་རོ་ལེ། ཅིག་འོ་མ་མཉམ་པོ་ཆོས་ཞུ་མཁན་ང་རང་འོ་མ་མཉམ་པོ་ཆོས་ཞུ་མཁན་ཅང་མན་ལེ། ང་རང་སྐྱོན་མང་པོ་ཡོད། ང་རང་མི་ཞིག་ཡིན་ནོག། ང་རང་སྐྱོན་མང་པོ་ཡོད། ང་རང་ཅིག་ཅི་དེ་ཅིག་ཁོ་ར་བསམ་པ་བཏང་མི་ཤེས་ཤེས་ཤེས་ཡང་ཡོད། བསམ་པ་བཏང་ཤེས་མཁན་ཅིག་ཡོད། ཡིན་ན་ཨི་དུས་པེ་ཀ་ང་རང་བསམ་པ་བཏང་མཁན་ཅིག་སེ་པུ་ར་ཅི་དེ་ཅིག་སྲུང་མཁན་ཅོས་ཏེ་ཡིན། ཀོ་རན་ཊིན་འདུག་མཁན་ཅོས་ཏེ་ཡིན། མ་ན་ང་ཅིག་ VIP ང་སྤྲུལ་སྐུ་ཞིག་ཡིན་ཟེར་ཏེ་ངས་ཧམ་པ་བཤད་དེ་མི་འདྲ་མི་འདྲ་ངས་ཅང་ཅོ་མེད་ལེ། ངེད་རང་ངོ་ནང་དེ་ཅིག་ VIP ཡིན་ན་ཡིན་མན་ན་མན། སྤྲུལ་སྐུ་ཡིན་ན་མན་ན་མན། ཨབ་སར་ཡིན་ན་མན་ན་མན། སྲུང་དགོས་ཤེས་ཁག་ཅན་འདུག་ཞུས་ཏེ་ཡ། ཅི་ཟེར་ན་ཨི་ཟུར་མོ་ཁྱེར་ཏེ་ན་ང་ཏང་ཨི་ཟུག་ཨི་ཟུར་མོ་སུས་ཁྱེར་འདུག་ལེ། ཨི་ཟུར་མོ་མིས་ཁྱེར་ཏེ་ནོག་པ། ཅ་ལག་གུན་ནི་ཀ་དེ་ཙམ་ལུས་ས་མི་རུག་ལེ། དེ་ཅང་ངས་པུ་ར་རི་སར་ཆ་ཅོས་པིན། ལྕགས་གུན་ནི་ཀ་གན་ཊ་ཁ་ཤས་མ་ལུས་ས་མི་རུག། ག་ཏ་གུན་ནི་ཀ་གན་ཊ་24་ཞག་མ་གཅིག་གཉིས་ཙོགས་ཤིག་ལུས་འདུག་ལེ། ཧ་གོ། ཨི་ཁྱེར་མཁན་ནི་ཀེ་རི་ཡར་བོ་སུ་ནོག་ལེ། ཁོ་སོན་ཏེ་ལུས་ཤུག་མཁན་ནི་མི་ནི་གཅིག་ཅེ་དགུ་ཤུག་མཁན་པོ་ཅི་ཅ་ལག་ཅི་ཅི་ན་རི་ནི་དེ་ཁྱོང་མཁན་ནི་རོཌ་ཊ་རན་སི་པོར་ཊེ་ཤན་ནི་ཅ་ལག་གུན་ཅི་ཀི་རན་ཀར་གོའི་ཅ་ལག་ཁྱོང་མཁན་གོ་ཨེ་མེ་ཟོན་ནི་པེ་ཀེཇ་གུན་ཅི་ཁྱོད་རི་ཁང་པའི་ནང་ང་ཏི་ཁང་པའི་ནང་འགྲུལ་ཏེ་ཡོང་དོ། ཅི་ང་ཏི་ཁ་སྦྱར་དོ་ལེ། ཀོ་རོ་ན་བྷའི་རས་ཁྱོངས་སོད་ཟེར་ཏེ་མི་རུག་པ། མི་ཁོ་རང་ཡོང་ནོག་པ་ལེ། མི་འགྲུལ་ཏེ་ཡོངས་ཏེ་མི་གུན་སྡུག་རུ་མ་བཟོ་ཏེ་དེ་ནི་ལག་པ་བཏང་ནོག་ལེ། དེ་ནི་པ་ཏི་བཏང་ནོག་ལེ། དེ་ནི་སྤུག་བཏང་ནོག། དེ་ནི་སྐེ་བཏང་ནོག་ལེ། དེ་ནི་ཟུར་མོ་དེ་ཚོ་འཕེལ་ལ་ནོག་པ་ལེ། ཅ་ལག་གུན་ནི་ཁོ་ཅ་བོར་བཏང་ཁོ་ཅང་མི་ཁྱེར་ལ་ཁོ་ཟུར་མོ་བུ་ཙི་ཁོ་རང་བཞིན་ནི་ཤི་ཆ་ནོག། ཅ་ལག་ཁྱོངས་སེ་མ་ནོག་པ་ལེ། ཨི་ཀེ་རི་ཡར་བོ་ཁུར་མཁན་བོ་སུ་ནོག་ཟེར་ན་མི་ནོག་པ་ལེ། བསམ་པ་བཏང་ཤེས་མཁན་བོ་སུ་ནོག་ཟེར་ན་མི་ནོག་པ་ལེ། དེ་ཕལ་ཆེར་ངེད་རང་ཚང་མ་ངས་ཞུ་བ་ནི་ཡ་ལེ། ཅི་ཟེར་ན་ཏང་ངི་ཞག་མ་གཉིས་གསུམ་ཅིག་ན་ཨེག་དམ་འཕེལ་བ་ལེ། གལ་ཏི་ཚང་མས་ཅོས་ཏེ་ནོག། ཉལ་པ་ཅན་གཅིག་པོའང་ཟེར་ཏེ་མ་འགྲིག། ཕྱུག་པོ་གཅིག་པོའང་ཟེར་ཏེ་མ་འགྲིག། ཆེན་མོ་གཅིག་པོའང་ཟེར་ཏེ་མ་འགྲིག། ཆུང་ཚང་མ་ཟེར་ཏེ་མ་འགྲིག། མི་གལ་ཏི་ནོག་པ་མི། As a human being ལེ། ད་སུ་ཟེར་ལེ། ཕྱི་པ་ཟེར་ན་ནང་པ་ཟེར་ན་ཕྱི་མི་ཟེར་ན་ཨབ་སར་ཟེར་ན་སུ་ཟེར་ན་སི་ཊུ་ཌེན་ཊ་ཟེར་ན་སུ་ཟེར་ཟེར་ས་མེད་དེ་ནོག་པ་ལེ། གལ་ཏི་ཚང་མས་ཅོ་ཏེ་འདུག་པ། དེ་བས་ང་ཏང་ཚང་མས་ཀོ་ལེག་ཊིབ་ལི་ཅིག་བསམ་པ་བཏང་མ་ཤེས་ན་ནི་ཁག་པོ་ཆགས་ས་མ་རག་ལེ། དཀོན་མཆོག། ཡུལ་ཁ་ཤས་ཀ་ཨི་ཟུར་མོ་ཟ་མེད་དེ་ནོག། དག་ས་ནིའུ་ཟི་ལན་ཙོགས་ཤིག་ནོག་པ་ལེ། རྒྱལ་ཁབ་ཆེན་མོ་ཞིག་ནོག་པ་ནིའུ་ཟི་ལན། ཀོ་བིཌ་19་ཕི་རི་ལེ། ཇེ་སིན་ཌ་ཨར་ཌེན་ནིའུ་ཟི་ལན་ནི་པ་རའིམ་མི་ནིས་ཊར་དེ་བུ་མོ་ཁོ་རང་མ་ནི་མི་ཚང་མ་སྐེ་འཐམས་སེ་སྤུག་བཏང་སེ་ཀ་ཟུག་བཏང་ས་ལྡེ་མོ་ཡབ་སོ་ལེ། སྐྱིད་པོ་ལེ། ཅང་ཚེར་ཀ་མེད་ཀྱག། ལྡེ་མོ་ཉིན་པོ་སྲུང་སེ་ནོག་པ། བསམ་པ་བཏང་ཤེས་མཁན་དེ་བོ་ཚང་མ་ཨེ་ཇུ་ཀེ་ཊེཌ། ལ་དྭགས་སྲུང་མཁན་ཅིག་ཅོས་ལེ་དཀོན་མཆོག། མི་མང་པོ་ཡོད་ན་ནི་ལག་གཅིག་གིས་ཤོད་འགྲོ། ཇ་ག་ཟེར་ན་ནི་སྟོང་པ་ཡིན་ནོག་ལེ། མ་ན། ན་མི་ནང་ཨེ་མི་ནི་སི་ཊྲེ་ཤན་ནང་ཏེ་ཨའོ་གོ་ཝར་མེནཊ་རྐྱང་ཀ་ཟེར་རུག་པ་རེ། ནམ་ནམ་ཅོ་ལེ་འདུག་ནི་ཙེ་ང་ཏང་རེས་པོན་སི་བི་ལི་ཊི་ཁུར་དགོས་པ་ལེ། ཡ་ད་ཅི་ནང་མ་ནང་ཚང་མ་དེ་ན་ཞུ་བ་ཚོགས་ཤིག་ནས་ལེ་སྙིང་སྤེ་ར་ཡིན། སོང་པ་སེ་ཡུ་ཚིག་སྲུང་དགོས་ཤེས་ཁག་ཅན་འདུག་ཞུས་ཏེ་ལེ། ཡུ་ཞེས་ཏེ་ང་ཏང་མི་བེ་ཀུ་སུར་མང་པོ་ཞིག་ག་ཅི་དེ་ཅན་གནོད་པ་ཡོང་ཅེས་སི་ཨའོ་འདུག་ལེ། མི་མང་པོ་བེ་ཀུ་སུར་མང་པོ་ཞིག་ག་གནོད་པ་ཡོང་ཅེས་སི་ཟུག་མང་པོ་འདུག། འཇིགས་རི་མང་པོ་འདུག། སོང་པ་སང་ཚང་མ་ངས་ཞུ་བ་ཡིན། ཧོ་ཤེར་ཅོ་ཟ་ཇུ་ཧེ། ཡང་ཕྱི་མི་གུན་ན་གཞོན་ནུ་གུན་ན་བསླབ་བྱ་སལ་ལ་ཟ། དེ་ནང་མི་ཅོ་མ་ཟ་ངའི་ཕྲུ་གུ་དྲག་པོ་ངའི་ཕྲུ་གུ་ཧྲན་ཏེ་ནོག། དང་ཅང་ཆ་མ་ན་ལྟོས་སང་ཀྲོང་སོང་ནོ་ནོ་སོང་ཧེ་ཀུ་ལི་ཀུར་ཏི་སོང་ཧེ། ཅོ་མ་ཟ་ལེ། ཞག་མ་14་ཁོ་ཚོ་ཨིན་ཀུ་བེ་ཤན་པི་རི་ཡོཌ་པོ་ཞག་མ་14་ནོག་ལེ། ཨིན་ཀུ་བེ་ཤན་པི་རི་ཡོཌ་ཟེར་ན་ཁོ་འབུ་ཚིགས་པོ་འདུག་བ་མི་རུག་ང་ཏང་དེ་ཨི་ཟུག་པོ་ཅེས་རྟགས་བིང་ཅེས་པོ་ཞག་མ་14་ཚག་པ་འགོར་ར་ནོག་ལེ། 5་ནས་14་བར་ལ་བིང་ང་ནོག་ལེ། ཁོག་ཤེས་བོག་ཤེས། ད་དང་དེ་རེ་འཇིགས་རི་ཏེ་བོ་འདུག་ལེ། ཨ་སིམ་ཊོ་མེ་ཊིག་པེ་ཤེནྚ་མང་པོ་འདུག་ཟེར་ནོག་ལེ། ཨ་སིམ་ཊོ་མེ་ཊིག་ཟེར་ན་རྟགས་མ་ནེ་ཁོ་ར་ན་ཆུ་མ་བིང་ཁན། ཀོ་བིཌ་19་ནི་ཅི་ཁོ་གོ་ཙག་བ་ཙག་བཏང་འགྲོ་ཚད་འབར་འགྲོ་རྟགས་ཅང་མེད་ཁན་ནི་ཟུར་མོ་ཡོད་དེ་ནོག་ཏེ་ཅང་ཟུག་མེད་ཀྱག་ལེ་རྟགས། སོང་། ཊེ་སི་ཊིང་ཅོ་དགོས་ཤེས། སྲུང་སེ་འདུག་དགོས་ཤེས། ཊེ་སི་ཊིང་མ་ཅོ་ན་ང་ཏང་ཅིག་སོ་ཤལ་ཌིས་ཊེན་སིང་བོར་དགོས་ཤེས། མི་གཞན་མ་ཉམ་པོ་མང་པོ་ང་ཏང་ཡང་མང་པོ་འགྲུལ་ལིན་མི་འདུག་ཅེས། ཚེ་རེ་སི་པོན་སི་བི་ལི་ཊི་ནི་དགོས་ཤེས་ཁག་ཅན་འདུག་པ་ལེ། ཟུར་མོ་སོ་ཡོད་སོ་མེད་པ་ད་མི་རུག་པ་ཡ་ལེ། དེ་བས་ཞུས་ཏེ་ཡ། ད་དུས་རྒྱུན་ཞུ་ག་ནང་བཞིན་ལ། བསམ་པ་བཏང་ཤེས་མཁན་ཀུན་ནི་ངའི་སྤེ་ར་ངོ་ལྡེ་མོ་ཚོར་ར་ནོག། བསམ་པ་བཏང་མ་ཤེས་མཁན་ནི་ཡོང་ནས་ཀོ་མེན་མི་འདྲ་མི་འདྲ་བྲིས་ཡ་ནོག་པ། མ་ན། ལྡེ་མོ་ཚོར་ནི་རྒྱལ་ར་ན་ལྡེ་མོ་མ་ཚོར་ནི་ང་ཅི་ཅོ་ནི་ཅང་མེད་རག། ངེ་རང་ངོ་ནི་ཟུག་ནོག་མ་ན། སོང་པ་སང་དེ་ནས་དེ་ཟུག་ཞིག་ཡིན་འཇུག་པའི་ག་བསླབ་བྱ་ཚོགས་ཤིག་གི། ཧོ་ཤེར་ཅོ་ཟ་ཇུ་ཞུ་དེ་ཞག་རྒྱལ་ལ་སོང་ཐེབས་པིན་དཀོན་མཆོག་ལེ། མ་ནི་ཁོ་རང་ཚར་ཁྱི་ཡོད་པིན། དེ་ནི་ཡང་འཕེལ་ལིན་འཕེལ་ལིན་ཆ་རུག་ལེ། ང་ཏང་ར་སོ་སའི་ཊི་ནང་ཁོ་ཧོ་ཤེར་ཅོ་ཟ། སོང་། གཞན་མ་གཞན་མ་ཁོ་རང་ངོ་ནས་འོ་ཚེ་རེ་ཧོ་སོ་སའི་ཊི་ནང་ཁོ་ཧོ་ཤེར་ཅོ་ནོག། ཟུར་མོ་བུ་ཅེས་སི་ཕན་ཅིག་ནི་ཅེ་རོགས་ཅོས་ཏེ་མ་ནི་ཨན་ཌར་སི་ཊེན་ཌིང་ཡོད་དེ་མ་ནི་བུ་ད་མ་ནོག་པ་ལེ། ཧ་གོ། ཉན་ཅོ་ཚང་མ་ཐུགས་རྗེ་ཆེ། ཚེ་རིང་དེ་ནི་ཡང་ཐོ་རེ་མཇལ་ལིན་ག་རི་རིང་ཡེ་ཁ་ཡ། དེ་ནི་ང་ད་ལྟ་ཞག་མ་བདུན་བརྒྱད་དགུ་ཞིག་མ་ནི་མ་ལུས། ས་ག་ཟླ་བ་ཚར་ཅེས་སི་ཕི་ཡ། དེ་ཕི་ཡ་ཙམ་ཉན་ན་ང་ཏང་ཆོས་ཅོ་དགོས་ས་ནོག། ཆོས་སིལ་དགོས་ས་ནོག་ཡ། དེ་ནི་ཤི་དེ་སྟེ་ནི་དེ་ན་མ་ནི་ཅང་ཁུར་ཏེ་ཆ་ཤེས་མི་ཀྱག་ལེ། ནམ་ཤི་ནམ་མི་ཤི་ཅི་པ་ད་ལེ། གཟིགས་སང་ད་ཅི་ཙམ་ཅིག་རེ་འདུག་ཧེ། ཧོ་ཤེར་ཅོ་ཇུ་སྟོ་རུ་པད་མ་ཅོ་ཇུ་དེ་ནི་གཞོན་ནུ་ཡིན་འགྲོ་ཕྱི་མི་ཡིན་འགྲོ་ཨབ་སར་ཡིན་འགྲོ་ཅིག་གཙང་ཁང་ཡིན་འགྲོ་ང་ཅང་ཕ་རག་མི་རག་ཚང་མ་ཟིག་མི་ཚང་མ་ཡིན་ནོག། ཟུར་མོ་ཚང་མས་ཁུར་ཉན་ཆ་ཟིན་ནོག། ཚང་མ་ལ་ཧོ་ཤེར་ཅོ་ཇུ་ཚང་མ་ལ་ཚེ་རིང་ཞིག། ཚང་མ་ལ་ཟུར་མོ་མི་ཡོང་ཆེས་སྨོན་ལམ་ཡོད། ཡིན་འཇུག་པའི་དཀའ་ངལ་ཞིག་སྙིང་ནས་སྤེ་ར་དེ་ན་ཡིན། ཇུ་ལེ། ཐུགས་རྗེ་ཆེ།